ཡ་ཇུ་ལེ། ཏེ་ནེ་ཨི་ཁེ་ཏོ་ག་ངའི་ཕུལ་ཁན་ནི་ཏེ་ནེ་སྐུ་ཁྱེ་ཏེ་ན་དག་ས་ང་དང་སྤྱན་རས་གཟིགས་ཝ་ཏི་བཟང་པོ་ཞུ་ག་ནོག་ཡ་ལེ། ཏེ་ནེ་ཚང་མས་ཨི་བོ་མཇལ་ན་ཏེ་ནེ་ཡང་ཁོ་རང་རང་སེམས་མེད་ན་དད་པ་སྐྱེ་ཅེས་དང་སྤྱན་རས་གཟིགས་ཏེ་ཐོག་ནེ་ཡང་ཁོ་ཟུག་ཡོང་ཅེས་ན་སམ་མ་ལེ། ཀྱེ་ཞུ་ན་ཏེ་ནེ་ཨི་སྤྱན་རས་གཟིགས་ཀྱི་སྐུ་ཁྱེ་ཏེ་ན་མ་ཁྱད་པར་ཅན་ཅིག་ག་ཨ་ཟུག་ཞུ་ནོག། ཀ་བོ་རྡ་རམ་ས་ལ་རྒྱལ་བ་ཡིད་བཞིན་ནོར་བུའི་ཕོ་བྲང་ཨ་རུ་བཞུགས་ཏེ་ཡོད་ཀྱག། ཏེ་ནེ་སྔན་མ་བོད་ནེ་རྫོང་དཀར་མཆོད་རྟེན་ཞུས་ཏེ་ཏེ་ནེ་ཨ་ཟུག་དགོན་པའི་གི་ཏེ་བོ་ནེ་གྲྭ་པ་ནེ་ཁོང་ནེ་ཁུར་ཏེ་ཁྱོངས་སྐྱ་རག། ཏེ་ནེ་བོད་ནེ་ཨ་ཟུག་ཅོས་ཟེར་ན་ཏེ་ནེ་རྡ་རམ་ས་ལ་ཏེ་ནེ་ཅི་ན་ད་རྒྱལ་བ་རིན་པོ་ཆེ་ཨ་ཟུག་མཛད་དེ་ན་རྒྱལ་བ་རིན་པོ་ཆེ་ཨ་ཁ་ཕུལ་ལ་མཛད་དེ་ཏེ་ཁ་བཞུགས་ཀ་རག། ཏེ་ཟ་ནེ་ཏེ་ནེ་རྒྱལ་བ་རིན་པོ་ཆེ་སེ་ཏེ་བོ་གསུང་བ་རག། འདི་ཞག་སྔན་མ་ནེ་ན་མི་ནེ་གསུང་ནོག། ཏེ་ནེ་ཁོ་རང་ངོ་ནེ་གྲྭ་པ་བོ་ནེ་ཞུ་རུ་སེ་ཏེ་ནེ་པར་པ་ལ་ཨི་སྤྱན་རས་གཟིགས་ཨིན་ན་ཝ་ཏི་བཟང་པོས་ཏེ་ནེ་ཁོང་ཞལ་གདོང་པོ་ཙེ་འགྱུར་ར་ཡོད་སེ་པར་པ་ལ་ཨི་ཟུག་ཞལ་གདོང་པོ་ཨི་ཟུག་འགྱུར་རིན་འགྱུར་རིན་འདུག་ག་ཡོད། ཞལ་གདོང་པོ་འགྱུར་ཟེར་ན་དོན་དག་པོ་ང་དང་རྣམ་འགྱུར་བོ་ལ་ཁོང་ཨ་ཟུག་མཚམས་མཚམས་མ་ཨ་ཟུག་ང་དང་ཞལ་འཛུམ་ཞལ་ཅེས་དང་ད་ན་མི་ན་ཙོགས་ཅིག་ཡོད་ཀྱག་པ་ལ་ཞལ་གདོང་འགྱུར་ཟེར་ན་འོ་ད་ཏེ་ཙོགས་སེ་ཨ་ཟུག་ཡོད་ཀྱག། སྐྱོད་པ་ཏེ་ཟུག་ཡོད་གསུངས་ཏེ་ཏེ་ནེ་ཁོང་ནེ་ཏེ་དགེ་འདུན་ནེ་ཞུ་རུ་སེ་ནམ་སེ་སྐྱོད་ཁན་ནེ་ཏེ་ནེ་སྐུ་མདུན་ཡིད་བཞིན་ནོར་བུ་ཡང་ཏེ་བོ་གསུངས་འདུག། ཏེ་བོ་ཏན་ཏན་ཡིན་ཅེས་འདུག་སེ་ཏེ་ཙོགས་སེ་ཨི་ཟུག་ཞལ་གདོང་འགྱུར་ཁན་ནེ་ཏེ་ནེ་ཚོར་བ་ཙོགས་ཏེ་ཏེ་ནེ་རྒྱལ་བ་རིན་པོ་ཆེ་ཡང་ཏེ་ལས་ཏན་ཏན་ལ་ཏེ་ཨ་ཟུག་ཞལ་གདོང་པོ་ཨི་ཟུག་འགྱུར་ཅེས་དང་ཨ་ཟུག་ཡོང་འདུག་སེ་འོ་ཏེ་སྤྱན་རས་གཟིགས་པོ་ཡིན་ནོག། ཏེ་ནེ་ཅག་ཅིག་གི་ཟུག་རྒྱལ་བ་རིན་པོ་ཆེ་ཁོང་རང་ཏེ་ནེ་ཁོང་རང་ཏེ་ནེ་རྨི་ལམ་མེ་ནང་ཏེ་ནེ་ཨིན་ན་སྤྱན་རས་གཟིགས་ཝ་ཏི་བཟང་པོ་མཇལ་རྨི་ལམ་མེ་ནང་མཇལ་ཏེ་ཏེ་ནེ་ཁོང་མི་དང་མི་ཡི་ཟུག་གི་སྤེ་ར་བཏང་ཙོགས་ས་ཏེ་ནེ་ཅི་ཏང་ད་རྨི་ལམ་ནོག་པ་ང་དང་རྟག་པའི་ཏེ་ཡམ་ཅིག་མེད་ཀྱག་པ་ཨིན་ན་ང་རྨི་ལམ་མེ་ནང་མཇལ་ཏེ་ཏེ་ནེ་རྨི་ལམ་མེ་ནང་ངས་ཏེ་བོ་ཞུ་རུ་སེ། ཏེ་ནེ་སྤྱན་རས་གཟིགས་ཝ་ཏི་བཟང་པོ་ཏེ་ནེ་སྤྱན་རས་གཟིགས་ཝ་ཏི་བཟང་པོ་ཉེ་རང་ཏེ་ནེ་སྟོང་པ་ཉིད་རྟོགས་ཡོད་ད་ཟེར་ཏེ་ང་དང་མི་དང་མིའི་སྤེ་ར་བཏང་བ་ནང་བཞིན་ངས་ཞུ་རུ་སེ། ཏེ་ནེ་ཁོང་ཨི་ཟུག་ད་ཨི་ཟུག་གི་ཞལ་འཛུམ་མཛད་དེ་ན་འོ་སྟོང་ཉིད་ངས་རྟོགས་ཡོད་ཟེར་ཏེ་ཡོ་བ་ལན་སལ་ལ་མཛད་དེ་སལ་ལ་ཅིག་དང་ཏེ་ནེ་ཏེ་བོ་ཞུ་རུ་སེ། ཏེ་ནེ་སྟོང་ཉིད་མངོན་སུམ་དུ་རྟོགས་ཡོད་ད་ཟེར་ཏེ་ཞུ་རུ་སེ། སྟོང་ཉིད་དང་མངོན་སུམ་དུ་རྟོགས་ཡོད་ཟེར་ཏེ་འོ་ད་འོ་ཟུག་གསུང་བ་རག་མོལ་ཏེ་སྐུ་མདུན་འདི་ཞག་སྔན་མ་ནེ་འོ་ཏེ་མོལ་འདུག་ག་ལ། འོ་ཏེ་སྤྱན་རས་གཟིགས་ཏེ་ནེ་ཝ་ཏི་བཟང་པོ་ཟེར་ཁན་ནི་ཏེ་ནེ་སྤྱན་རས་གཟིགས་རྩ་ཆེན་མོ་ཏེ་ནེ་ཨི་བོ་བཞུགས་ཏེ་ནོག། ཏེ་ནེ་ཡང་ཚང་མ་མཇལ་ན་ཁོ་རང་སེམས་མེ་ན་དད་པ་དང་ཏེ་ཚང་མེ་ན་ཁྱད་ཅིག་ཡོད་འགྲོ་བསམ་སྟེ་ཕུལ་ཏེ་ཇུ་ལེ།